ܐܕܝܘܡ ܗܕܝܪܐ ܝܘܚ ܠܐܟܐ ܓܘ ܒܝܬ ܓܠܚܐ ܐܘ ܡܢܝܐ ܐܘ ܦܝܫܐ ܝܠܗ ܡܘܩܝܡܐ ܠܗ ܡܕܒܪܢܘܬܐ ܕܡܪܕܘܬܐ ܘܐܡܢܐ ܣܘܪܝܝܐ ܡܢ ܦܥܘܐ ܕܕܗܘܟ. ܦܘܫܘܢ ܥܡܢ ܕܚܙܚ ܠܐܗܐ ܒܝܬ ܓܠܚܐ ܘܡܘܟܐ ܚܘܐ. ܩܡ ܠܗ ܡܕܒܪܢܘܬܐ ܕܡܪܕܘܬܐ ܘܐܡܢܐ ܣܘܪܝܝܐ ܓܘ ܕܗܘܟ ܠܚܕ ܒܝܬ ܓܠܚܐ ܐܡܢܝܐ ܕܚܒܫ ܠܗ ܦܘܠܚܢܐ ܕܐܝܕܐ ܘܗܪ ܗܕܟ ܪܘܫܡܐ ܘܦܘܠܚܢܐ ܕܢܓܪܘܬܐ ܘܡܩܕܬܐ ܥܠ ܩܝܣܐ ܘܪܫܡܬܐ ܥܠ ܫܘܫܐ. ܡܢ ܥܠ ܐܘܢܐ ܕܥܘܡܪܐ ܕܡܪܝ ܐܝܬ ܐܠܗܐ، ܘܫܘܬܦܢ̈ܐ ܓܘ ܕܐܗܐ ܒܝܬ ܓܠܚܐ ܝܗܘܘ ܡܢ ܕܗܘܟ ܘܐܠܩܘܫ، ܘܦܝܫ ܠܗ ܗܕܝܪܐ ܡܢܝܢܐ ܡܢ ܒܢܝ̈ ܥܡܢ ܡܢ ܫܘܦܢ̈ܐ ܦܪ̈ܝܫܐ ܦܪ̈ܝܫܐ ܠܐܗܐ ܒܝܬ ܓܠܚܐ. الأنواع الرسم المشاركة، حرق على الخشب وألوان زيتية ورسم على الزجاج. ܐܬܝ مشاركات ܐܚܪ̈ܢܐ ܓܘ معارض ܐܚܪ̈ܢܐ ܗܐ. ܐܝ نقل ܬܠܬܐ ܝܠܗ يعني. والله ܐܚܪܢܐ ܝܕܥܚ حسب لوحة ܝܠܗ، يعني ܐܝܒܗ تفاصيل دقيقة ܓܘܗ ܝܙܠ الوقت تقريبا 15 يوم. ܐܢ ܝܠܗ لوحة يعني قياس ܕܝܗ ܓܪܘܣܐ، بس ܐܢ ܝܠܗ ܙܥܘܪܐ ܠܐ، ܬܪܝ ܝܘܡܢ̈ܐ ܬܠܬܐ ܚܠܨܢ. ܠܐ اختصاص ܕܝܝ فني، بس هواية ܥܓܒܐ ܠܝ. ܠܐ ܝܘܢ ܩܪܝܬܐ فنية، بس ܥܓܒܐ ܠܝ. فܡܛܘܪܬ ܠܗ ܓܢܝ ܚܕܟܝ ܚܕܟܝ. ܗܡܢ ܐܢܐ ܪܒܐ معارض ܫܘܪܟܬܢ، ܟܡܐ ܕܗܘܝ معارض ܠܐܟܐ ܚܙܝܢ ܠܗ. بس ܡܢܕܝ ܕܚܙܐ ܠܝ ܓܘ ܕܐܘܐ معرض ܒܘܫ ܐܝܬ ܠܗ ܝܘܬܪܢܐ ܩܐ ܐܢܫ̈ܐ ܕܝܢ ܕܗܘܟ. لأن ܡܚܙܘܝܐ ܝܠܗ ܚܕܟܡܐ ܡܢܕܝܢ̈ܐ ܕܝܪܬܘܬܢ ܕܝ ܥܒܕܝ ܗܘܘ ܠܗ ܒܒܘ̈ܬܢ ܘܣܒܘ̈ܬܢ. ܡܢܕܝ ܕܙܪܘܬܐ ܝܠܗ، ܝܢ ܫܟܠܐ ܝܠܗ تاريخ ܕܝܢ، ܝܢ ܡܢܕܝ ܪܒܐ ܐܝܬ ܒܝܗ ܝܘܬܪܢܐ ܐܘܐ معرض. ܬܟܠܐ ܕܗܘܐ ܗܘܐ ܠܢ ܟܠ ܝܪܚܐ ܬܪܝ معارض ܡܚ ܕܐܘܐ ܓܘ ܕܗܘܟ. ܩܕ ܐܢܫ̈ܐ ܕܝܢ ܐܘ ܒܢܘܢ̈ܢ ܢܘܓܢ ܚܙܝ ܠܗ ܝܪܬܘܬܢ ܕܐܟܝ ܗܘܐ ܩܡܬܐ. ܕܝܗܘܐ ܡܘܢܬܝܐ ܒܕܐܢ ܡܢ ܕܗܘ ܙܒܢܐ ܕܝܗܘܐ ܐܢܝ. ܐܕܝܘܡ ܬܢܝ مشاركة ܝܠܗ. ܐܝ مشاركة ܕܬܪܬܝ ܝܠܗ ܕمعرض ܓܘ ܕܗܘܟ، ܓܘ ܥܕܬܐ ܕܡܪܝ ܐܝܬ ܐܠܗܐ. ܐܢܝ لوحة ܕܝܝ ܕܫܘܠܐ ܕتطريز، عمل تطريز. ܦܦܠܚܢ ܒܐܝܕܝ ܡܚܛܐ ܘܓܕܕܐ، ܐܢܐ ܦܠܚܢ ܒܐܝܕܝ يعني. حسب اللوحات، إذا لوحة ܪܒܬܐ ܟܫܩܠܐ يعني كبيرة ܝܘܡܬܐ، ܐܫܬܐ ܝܘܡܬܐ، 10 ܝܘܡܬܐ. إذا إطارات ܙܥܘܪ̈ܐ، مثلا إطارات مدور، ܫܩܠܝ يعني حسب الرسمة، يعني مثلا إذا ܬܪܝ ܝܘܡܬܐ، إذا ܚܕ ܝܘܡܐ حسب. ܐܢܝ وقت ܕܝܘܚ ܝܬܝܒܐ ܒكورونا، ܠܝܬ ܗܘܐ ܠܢ ܫܘ يعني منع تجوال، ܘܚ ܝܬܝܒܐ ܒܒܝܬܐ. ܦܐܬܐ ܠܗ فكرة ܒܒܠܝ ܓܘ internet، ܓܘ عمل تطريز ܘܒܕܐ ܠܝ ܓܘܗ. ܗܠܒܬ ܠܚܕ ܡܬܚܐ ܐܕܝܘܡ ܚܕܐ ܓܗܐ ܐܚܪܬܐ ܡܕܒܪܢܘܬܐ ܕܡܪܕܘܬܐ ܘܐܡܢܐ ܣܘܪܝܝܐ ܓܘ ܕܗܘܟ ܫܘܪܐ ܠܗ ܡܕܘܫܢܐ ܦܘܠܚܢ̈ܐ ܕܝܗ. ܗܠܒܬ ܐܕܝܘܡ ܐܚܢܝ ܝܘܚ ܗܘܐ ܠܚܕ ܩܘܠܐ، أول شي ܟܒܘ ܒܐܡܪܘܚ ܩܐ ܡܕܒܪܢܐ ܕܡܪܕܘܬܐ، ܡܕܒܪܢܘܬܐ ܕܡܪܕܘܬܐ ܘܐܡܢܐ ܣܘܪܝܝܐ ܓܘ ܕܗܘܟ ܘܟܠ ܐܝ team ܕܦܠܝܚܐ ܝܠܗ ܡܢܗ. ܗܠܒܬ ܚܕ ܡܢܕܝ ܡܦܨܚܢܐ ܝܠܗ ܐܕܝܘܡ ܕܚܙܘܚ ܐܢܫ̈ܐ ܕܝܠܗܘܢ، ܐܝܬ ܠܗܘܢ ܚܘܒܐ ܬܐ ܥܬܝܩܘܬܐ ܕܝܕܗܘܢ، ܬܐ ܝܪܬܘܬܐ ܕܝܕܗܘܢ. ܐܘܐ ܚܕ ܡܢܕܝ ܡܦܨܚܢܐ ܝܠܗ ܐܕܝܘܡ، ܐܘܐ ܡܢܕܝ ܪܒܛ ܠܢ ܐܚܢܝ، ܗܘ ܐܢܫܐ ܕܠܝܬ ܠܗ ܥܬܝܩܘܬܐ، ܗܘ ܐܢܫܐ ܕܠܝܬ ܠܗ ܝܪܬܘܬܐ، ܠܝܬ ܠܗ ܗܝܝܘܬܐ ܘܠܝܬ ܠܗ identity. ܐܕܝܘܡ ܦܠܚܬܐ ܐܠ identity، يعني الهوية ܕܝܕܢ، ܝܠܗ ܚܕ ܡܢܕܝ ܐܢܢܩܝܘܬܐ ܕܓܢܗ ܐܝܬ ܠܗ. ܦܐ ܐܘ ܡܢܕܝ ܕܟܡ ܚܙܘܚ ܠܗ ܐܢܐ ܐܡܢ̈ܐ ܕܐܕܝܘܡ ܦܝܫܐ ܦܠܝܚܐ ܓܘ ܕܒܝܬ ܓܠܚܐ ܕܐܕܝܘܡ، ܝܗܘܐ ܚܕ ܡܢܕܝ ܡܦܨܚܢܐ ܕܚܕܘ ܡܢ ܐܠܩܘܫ، ܡܢ ܕܐܬܘܟ، ܡܢ ܕܗܘܟ، يعني ܡܢ ܟܠ ܐܢܝ ܫܘܦܢ̈ܐ. ܐܕܝܘܡ ܚܙܘܚ ܐܢܝ ܐܢܫ̈ܐ ܐܝܬ ܠܗܘܢ ܚܘܒܐ، ܐܘܐ ܚܘܒܐ ܫܒܩ دائما ܒܢܝ̈ ܥܡܐ ܕܝܢ ܗܘܐ ܠܗ علاقة ܕܝܕܗ ܩܘܝܬܐ، ܝܢ ܐܣܘܪܐ ܕܝܕܗ ܚܝܠܢܐ ܡܢ ܕܥܬܝܩܘܬܐ، ܝܢ ܡܢ ܝܪܬܘܬܐ ܕܝܬܗ. ܐܝ ܝܪܬܘܬܐ ܕܒܒܘ̈ܬܢ ܘܣܒܘ̈ܬܢ ܦܠܝܚܐ ܝܠܗ ܠܗ ܒܓܢܒܪܘܬܐ، ܘܓܫܩܘܚ ܐܠܗ ܗܡܫܐ ܒܫܘܗܪܐ. ܦدائما ܕܒܝ ܦܠܛܘܚ ܠܗ ܒܫܘܗܪܐ، ܚܕ ܡܢܕܝ ܡܦܨܚܢܐ ܝܠܗ ܗܘ ܡܢܝܢܐ ܡܢ ܕܐܡܢ̈ܐ ܕܐܕܝܘܡ ܫܘܪܝܐ ܠܗܘܢ. ܐܚܢܝ ܒܝܘܚ ܩܘܠܐ، ܐܝܟ ܡܕܒܪܢܘܬܐ ܓܘܢܝܬܐ ܕܡܪܕܘܬܐ ܘܐܡܢܐ ܣܘܪܝܝܐ، ܩܕ ܠܐ ܝܠܗ ܗܘ ܡܢܕܝ ܐܚܪܝܐ ܕܦܐܫ ܒܪܝܐ ܓܘ ܕܗܘܟ، ܐܝܢܐ ܕܗܘܟ ܚܕܐ ܓܗܐ ܐܚܪܬܐ ܦܝܫܐ ܕܥܪܬܐ ܩܒܠܐ ܛܠܬ ܡܪܕܘܬܐ، ܗܡ ܗܕܟ ܛܠܬ ܐܢܝ ܝܪܚܐ ܕܝܠܗ ܒܐܬܝܐ ܦܐܘܐ ܗܘ ܫܒܘܥܐ ܡܪܕܘܬܢܝܐ ܕܦܐܫ ܡܕܘܫܢܐ ܡܢ ܡܕܒܪܢܘܬܐ ܓܘܢܝܬܐ ܕܡܪܕܘܬܐ ܘܐܡܢܐ ܣܘܪܝܝܐ، ܗܪ ܓܘ ܕܡܬܐ ܕܕܗܘܟ ܘܓܘ ܕܐܠܩܘܫ. ܕܗܕܟ ܐܢܢܩܝܘܬܐ ܕܦܘܠܚܢܐ ܝܠܗ ܒܟܠ ܫܘܦܢ̈ܐ ܕܐܝܬܢ ܒܢܝ̈ ܥܡܐ ܕܝܕܢ، ܐܚܢܝ ܒܝܘܚ ܩܘܠܐ ܬܕ ܡܢ ܕܐܢ ܒܬܪ ܒܘܫ ܙܘܕܐ ܟܫܝܪܘܬܐ ܕܡܕܒܪܢܘܬܐ ܕܡܪܕܘܬܐ ܘܐܡܢܐ ܣܘܪܝܝܐ ܕܕܗܘܟ ܦܝܫܝ ܒܘܫ ܟܒܝܪܐ، ܒܘܫ ܟܒܝܪ، ܘܗܠܒܬ ܕܐܟܝ ܕܐܡܝܪܝ ܝܘܚ ܗܡܫܐ ܬܪܥܢܐ ܕܡܕܒܪܢܘܬܐ ܓܘܢܝܬܐ ܘܟܠ ܡܕܒܪܢܘܬܐ ܕܝܕܗ ܝܠܗ ܦܬܝܚܐ ܛܠܐ ܕܐܡܢ̈ܐ ܕܝܕܢ، ܬܐ ܟܬܘܒ̈ܐ ܕܝܕܢ، ܬܐ ܡܘܪ̈ܕܢܐ ܕܝܕܢ، ܬܐ ܕܐܝܢ ܦܝܫܐ ܗܘ ܒܝܬܐ ܪܒܐ دائما ܟܐ ܦܝܫ ܠܗܘܢ ܡܘܪ̈ܕܢܐ ܘܐܡܢ̈ܐ ܕܒܢܝ̈ ܥܡܐ ܕܝܕܢ. ܒܫܝܢܐ ܩܕܡܝܬܐ مرحبا ܓܘ قناة العراقية السريانية. ܐܬܐ ܠܗ ܚܕܝܪܐ ܡܢܢ ܓܘ ܕܐܗܐ نشاط ܐܕܝܘܡ ܕܩܡ ܥܒܕܚ ܠܗ، ܝܠܗ ܚܕ معرض، ܡܫܘܪܟ ܠܗ ܓܘܗ ܐܪܒܥܐ فنانين. ܚܕ معرض ܕܡܓ ܠܢ ܓܘܗ بين رسم ونحت وحرق على الخشب وأعمال يدوية ܟܠܝܗܝ ܡܘܚܕܕܐ. ܗܠܒܬ مشاركين ܐܝܬܢ ܡܢ ܐܠܩܘܫ ܘܐܝܬܢ ܡܢ ܕܗܘܟ ܚܕܟܡܐ مشاركين، فنانين وفنانات ܝܠܗܝ. ܟܐ ܛܠܒܚ ܫܢܬܐ ܕܐܬܝܐ إن شاء الله ܗܘܐ ܠܢ ܐܡܘܕ ܥܒܕܚ ܠܗ ܒܘܫ ܛܒ ܒܘܫ ܪܒܐ ܐܬ معرض، ܘܒܚܙܝܐ ܐܕܝܘܡ حضور ܕܐܢܫ̈ܐ كبيرة ܝܠܗ، ܘܗܘܠܗ ܦܨܝܚܐ ܘܚܕ معرض ناجح ܡܦܩ ܠܗ. فإن شاء الله بدعم ܕܝܘܟܘܢ ܟܠܘܟܘܢ ودعم ܕجهات حكومية، ܗܝ ܒܢ ܥܒܕܚ ܚܕ معرض ܐܚܪܢܐ ܒܘܫ ܛܒ ܗܘܐ ܡܢ ܕܐܝ معرض. ܫܢܬܐ ܕܐܬܝܐ ܗܘ ܚܕ ܡܘܕܐ ܐܚܪܬܐ ومشاركة ܒܘܫ ܪܒܬܐ ܗܘܐ. ܗܠܒܬ ܫܟܪܘܟ ܥܕܬܐ ܡܘܦܪܐ ܛܠܢ كبيرة، ܡܚ قاعة وإمكانيات ܛܠܢ. ܗܘܝܬܘܢ ܒܣܝܡ̈ܐ ܪܒܐ ܕܐܬܐ ܠܘܟܘܢ ܐܕܝܘܡ ܫܘܪܟ ܠܘܟܘܢ ܡܢܢ. ܐܢܐ ܪܐܝܕ ܓܪܓܝܣ ܐܒܪܗܡ، مدير الثقافة السريانية ܓܘ ܕܗܘܟ.